ສະບາຍດີເດີພີ່ນ້ອງ ສະບາຍດີເບິດສູ່ຜູ້ສູ່ຄົນເນາະ. ສະບາຍດີຍາມສາຍໆຈ້າ. ເຂົ້າມາສວນພີ່ນ້ອງ ວ່າຊິມາເກືອປາ ແລ້ວກໍມາສ່ອງເບິ່ງຕົ້ນໄມ້ກ່ອນ ທີ່ບອຍໃສ່ຝຸ່ນມື້ນັ້ນລະ ໃສ່ຝຸ່ນຂີ້ໝູໄວ້. ອັນນີ້ຕົ້ນໝາກມີ້ ຕົ້ນໝາກມີ້ຂ້ອຍ ຕົ້ນໝາກມ່ວງ ຕົ້ນຢາກຕາຍ. ຕົ້ນຍອດໃໝ່ ຕົ້ນລຳໄຍກໍຍັງຢູ່ຈ້າ. ມັນແຕກຍອດອອກມາ ຈັກແມງຫຍັງມາກັດຫ້ຽນເບິດ ຍອດອ່ອນ ແມງນອນ ບົ້ງເບັ້ງ. ເຂົ້າມາສວນພີ່ນ້ອງ ວ່າຊິມາເກືອປາ ມາສ່ອງຕົ້ນໄມ້ເດີ. ຫຼາຍມື້ແລ້ວພີ່ນ້ອງ ບໍ່ໄດ້ມາຈອບ ຕັ້ງແຕ່ປູ່ເສຍນະ ຕັ້ງແຕ່ໄຖຫຸດນາ ບໍ່ໄດ້ເບິ່ງຕົ້ນມົງຕົ້ນໄມ້ເລີຍ. ຫຍ້າຕູບຂອງເຮົາປະມານນີ້ພີ່ນ້ອງ. ຕົ້ນມ່ວງທາງນັ້ນກໍກຳລັງອອກດອກໃໝ່ ປີໜ້າປີຮືພຸ້ນລະ ຈະຊິໄດ້ກິນ ຄິດວ່າ. ໂອ້ຍ ເຖົ້າຂ້ອຍຕາກະບາບເດ້ພີ່ນ້ອງເອີຍ ໄປທາງໃດກໍບໍ່ໄດ້ໄປ. ຕື່ນມາ ໄປໃສກໍບໍ່ໄດ້ໄປພີ່ນ້ອງເອີຍ. ຕື່ນມາແມ່ນອັນດັບແລກຕົ້ນໆ ຄືລູກສາວຈ້າ ຢ້ານລູກສາວຫິວ ລ້ຽງລູກຊ່ຳເຖົ້າ. ຕື່ນມາໜ້າກໍໄປລ້າງ ນ້ຳກໍບໍ່ໄດ້ອາບ ຫາກະຕ່າກະບຸງກ່ຽວຈ້າ. ເດ້ ທຸກຍາກປາກໝອງເອີຍ ຫາຫຍ້າຫາຍຸງມາໄວ້ກິນ. ຕາກະບາບແຮງ ແປນບໍ່ໄດ້ ວ່າຊິອັນນັ້ນນະ ວ່າຊິໄປຫາຊື້ເຄື່ອງຕັດຫຍ້າມາໄວ້ກ່ອນ. ຊື້ໃຫ້ເອົາເຄື່ອງຕັດຫຍ້າເຮົາໄດ້ຕັດ ເປືອງເງິນຊື້ມາ ມີຕັດຫຍ້າຊື້. ເລີ່ມແປນແລ້ວພີ່ນ້ອງເອີຍ ຕົ້ນເຂົ້າທາງນີ້ບໍ່ກ້າຕັດ ຢ້ານທຸຮ້າຍ. ຕົ້ນເຂົ້າໃສ? ນະ ຕົ້ນເຂົ້າ ໄວ້ມາປູກເຂົ້ານີ້ ໄປຊູຢາກເອົາໄວ້ມັນອອກໝາກ. ໂອ້ຍ ຕັດເອົາປາຍມັນຕິ ໄປຕັດເບິດກົກ ບໍ່ຕັດປາຍມັນກໍບໍ່ອອກໝາກຄືເກົ່າຫັ້ນລະ. ກຳລັງຂຽວ ກຳລັງງາມພີ່ນ້ອງເອີຍ ຄັນວ່າແຖວໄຮ່ນາກໍໄດ້ ຫຍ້າກໍບໍ່ໄດ້ມີ. ເຫຼືອມມາມອງຢູ່ບໍ່? ຝົນບໍ່ຕົກ. ໂອ້ຍ ນີ້ແຫຼະຜູ້ເຖົ້າລ້ຽງລູກ ພີ່ນ້ອງເອີຍ FC ເພິ່ນວ່າ ໄດ້ມາລ້ຽງລູກຊ່ຳເຖົ້າ ໄປຫາເຫັດນຳເຂົາ ລຳບາກ ໄປມື້ເຊົ້ານີ້ ຕື່ນມາພັດແຈ້ງ. ເອົ້າ ນາງສີຊວນຢູ່ເດ້ມື້ວານນີ້ນະ ຊວນ ວ່າຊິໄປນຳກັນຢູ່ ແລ້ວວ່າມານອນຫຼັບຕີ 4 ຕີ 5 ຈະບໍ່ໄປ. ລາວໄດ້ເຫັດເຜິ້ງ ໄດ້ເຫັນລົງຄລິບມື້ເຊົ້າເນາະ ຊວນໄປກິນຢູ່ ເຫັດເຜິ້ງ. ໂອ້ຍ ແມ່ງ ໂອ້ຍ ແມງບົ້ງ ໂອ້ຍ ໂອ້ ງູບໍ່ຢ້ານ ຊິມາຢ້ານແມງບົ້ງ. ກ່ຽວໄດ້ຈັກສອບກໍພໍແລ້ວພີ່ນ້ອງເອີຍ ກິນມື້ລະສອບສອງສອບ ໃຫ້ພວກນາງກິນ. ກ່ຽວໄປກ່ຽວມາກໍບາງເທື່ອກໍພໍ້ຂີ້ໝາຈ້າ ໝາຂີ້ ພໍ້ຂີ້ໝາ ອັນນະ ບໍ່ຢາກເປືອງກໍເອົາຮຳໃຫ້ມັນນຳຕິ. ຫົວອາຫານພຸ້ນມັນກິນນັ້ນ. ໂອ້ ຫົວອາຫານນຳ ພວກນາງບໍ່ໄດ້ກິນນີ້. ເອົາຮຳຈັກສອບມາໄວ້ປົນຫົວອາຫານໜ້ອຍໜຶ່ງ. ກໍຫຍ້າແຖວຄັນໜອງກໍຫວ່ານປຸຍແລ້ວ ກໍຍັງບໍ່ຂຶ້ນຢູ່. ໄປປູກແລ້ວບໍ່ຫຍ້າເຈົ້ານະ? ປູກກໍໄດ້ແລ້ວຫວ່ານ ແລ້ວບໍ່ພໍເຄິ່ງຊ້ຳ ເກືອບເຄິ່ງ ໜ້ອຍດຽວນີ້ເນາະ. ວ່າຈະໄປຫາເອົາແບ່ງແຖວຄັນໜອງມາສຽບເນາະ ຄັນບໍ່ຫວ່ານໃນມັນກໍໄດ້ ໃນມັນບໍ່ມີ ໄປຊື້ ບໍ່ມີ ມີແຕ່ສັ່ງມາແຕ່ໄທຢ່າງດຽວ. ບ້ານເຮົາມັນບໍ່ມີເພາະເມັດຂາຍເດ້ ເຂົາບໍ່ເອົາມາຂາຍດອກ ອັນພວກເມັດຫຍ້າ ມັນບໍ່ຄ່ອຍມີຄົນໄປປູກ. ບ້ານເຮົາມັນຢູ່ທາງນອກ ບ້ານນອກນີ້ ມີແຕ່ໃນເມືອງເຂົາປູກຫຍ້າແຖວເຮືອນແຖວຊານ. ຮັບສະໝັກຜົວຜູ້ໜຶ່ງພີ່ນ້ອງ ເພື່ອຊິໄດ້ສອບໜຶ່ງເດີພີ່ນ້ອງເອີຍ ບໍ່ແມ່ນຂີ້ໆ. ແມ່ນຂີ້ໆນີ້ນະ ບໍ່ໄດ້ຖ່າຍ ຄານຳລູກນຳເຕົ້ານີ້. ບອກອັນເຈົ້າຂອງງົວນະມາລ້ຽງຊ່ອຍຍາມນີ້. ພິກ້າ ພິກ້າມາລ້ຽງຊ່ອຍງົວ. ຊ່ວງນີ້ກໍຍາກນຳງົວຢູ່ວ່າຊີ້ ຍາມເຂົາດຳໄຮ່ດຳນາ. ຈັກໜ້ອຍຊຸມເຮົາດຳນານີ້ແຮງຍາກແຫຼະເຈົ້າ. ເຈົ້າຊື້ຫ້ຳມາໄວ້ໂລດ. ແບບພວກນີ້ເຈົ້າເອົາແນວຕັດມາຕັດຈະວ່າງ່າຍເນາະ ມັນບໍ່ອັນນີ້. ແມ່ນ ມັນໄກຈາກຕົ້ນໄມ້ເດ້. ແນວຕັດກໍຫາພົນໃບເຂົາໆ ແລ້ວມັນຈັ່ງຊິຕັດງ່າຍ. ຄັນລະແຕກສະນະ ແລ້ວກໍຊື້ຄາດມາກວາດນຳເຮີ້ຍ ງ່າຍ. ຕັດໆ ແລ້ວກໍຮຸບ ກວາດໆ ຮຸບໃສ່ກະສອບໂລດ. ແປັບດຽວ ແປັບດຽວເນາະ. ເອີ ເຮົາກ່ຽວ ກ່ຽວແນວນີ້ນະເຫິງ. ຄາວແຕ່ກີ້ພີ່ນ້ອງ ແຕ່ສະໄໝອັນບໍ່ ອັນຢູ່ບ້ານລ້ຽງງົວແຕ່ຄາວຍັງນ້ອຍ ກ່ຽວຍັງບາດມືພຸ້ນແຫຼະ ກ່ຽວມື້ລະສີ່ຫ້າສອບ ຫົກສອບ ລ້ຽງງົວແຕ່ກີ້. ຄຸນເງືອໂທດແຕ່ກີ້. ໄຫ້ແລ້ວຈູງງົວເຖິກແຕ່ລະເທື່ອ. ກ່ຽວໃຫ້ຄວາຍ ດູຄວາຍແຕ່ເກົ່າ. ລ້ຽງຄວາຍບໍ? ເຮົາເກີດບໍ່ທັນລ້ຽງຄວາຍ ທັນ ໄຖຄວາຍກໍໄຖມາແລ້ວຈ້າ. ເຮົາເກີດບໍ່ທັນໄຖຄວາຍນະ ແຕ່ທັນແຕ່ລົດໄຖເດ້ ລົດໄຖມັນອອກມາໃໝ່ ເອົາຄວາຍແລກເອົາເບິດຄອກຈືດ. ຄວາຍເກືອບ 10 ໂຕ ຄວາຍເຖິກໃຫຍ່ເດ້ພີ່ນ້ອງ ແຕ່ກີ້ເຂົາເຈົ້າໄຖນານະ ມີແຕ່ຄວາຍໃຫຍ່. ແຕ່ວ່າໄຖອັນລົດກໍໄຖບໍ່ເປັນ. ມັນເຮັດແນວໃດລ້ຽວບາດນີ້ ບອກມັນລ້ຽວ. ມັນຮູ້ຈັກເອງມັນ. ເອີ ຫາຢູ່ຊັ້ນເນາະ. ບໍ່ເຄີຍເດ້ພີ່ນ້ອງ ບໍ່ທັນໄຖຄວາຍ ແຕ່ວ່າ ແຕ່ບໍ່ຮູ້ວ່າເກີດທັນໄຖຄວາຍຢູ່ ແຕ່ວ່າບໍ່ຈື່ນະ ແຕ່ວ່າຈື່ແຕ່ຕອນຂາຍຄວາຍແລກລົດໄຖມືສອງເຂົາ ແລກລົດໄຖມືສອງ ຄວາຍເບິດຄອກ. ນີ້ປາດຸກ ດຽວຊິເອົາຫົວອາຫານມາຫວ່ານກ່ອນ. ອຸໂມງສາວລອຍເລີ່ມຢ່ອນແຕ່ແສະຕາສະແລ້ວບາດນີ້ ຜູ້ເຈົ້າເພິ່ນຍັງມາບໍ່ເຫັນເດ້. ມັນຕ່ຳໂພດບໍ່ນະ ມັນຕົກຍອດລົງມາ ມັນຕົກລົງມາແຕ່ຊ່ອງ ມັນຕ້ອງເອົາຂຶ້ນໄປກາຍຢູ່ເທິງ. ງາມເລີຍເດ້ອຸໂມງ ທາງຍ່າງລອດໄປຖຽງແມ່ເຖົ້າແຫຼພີ່ນ້ອງ. ງາມບໍ່? ປາເຂົາກໍຈັກເປັນແນວໃດ ບາງມື້ກໍລືມເກືອແດ່ ແມ່ເຖົ້າມາລາເກືອໃຫ້ແດ່ພີ່ນ້ອງ. ລູກໆ ກໍນ້ຳຈະຂຽວເລີຍ ບໍ່ໄດ້ເປັ່ງນ້ຳໃສ່. ສະພານແມ່ເຖົ້າອຳລາພີ່ນ້ອງ ເບິ່ງນີ້ງາມໆເດ້. ສະພານໂຄ້ງເພິ່ນ ແຕ່ກີ້ນີ້ມັນຮົກພີ່ນ້ອງ ຮົກຕົ້ນໄມ້ອັນກົກສົ້ມສ່ຽວ ອີ່ແມ່ເຮັດກ້ຽງແນ່ ໂລ່ງງາມເລີຍບາດນີ້. ປູກຫຼາຍກໍຮົກ ຄືເພິ່ນວ່າ ປູກຫຼາຍກໍຮົກ ຈາກງາມກໍບໍ່ແມ່ນງາມ. ເປັ່ງນ້ຳໃສ່ໄຟ ໃສ່ລູກຂ້ອຍເດ້. ລອຍມາແລ້ວບໍ່? ວ່າງໆ ຊິມາດູດນ້ຳອອກ ປ່ຽນນ້ຳໃໝ່ອີກ. ບັດນີ້ຊິດູດອອກຫຼາຍໆ. ເຫັນບໍ່ ປາຕະພຽນນ້ອຍ ເຫັນບໍ່? ປາເຂັງ ເຂັງກຳລັງເລີ່ມໃຫຍ່. ໂອ້ ກີ້ວ່າຊິຊື້ອາຫານເມັດນ້ອຍ ເມັດໃຫຍ່ ແບບມີປາຕະພຽນນ້ອຍ ກໍເລີຍຊື້ເມັດນ້ອຍ ມັນນານກິນອີ່ມເນາະ ເມັດນ້ອຍ. ໂອ້ ປາເຂັງ ປາເຂັງນີ້ພໍລ້ຽງຢູ່ພີ່ນ້ອງ ໃຫຍ່ໄວໆເດ້. ໄປມາ ປານິນນັ້ນ ນ້ຳໃຫຍ່ອີ່ຫຼີ. ປາຕະພຽນນ້ອຍ ແຈັກໆໆໆ. ທາງນີ້ເດ້ ທາງນີ້ກໍມີປາຄືກັນເດ້ພີ່ນ້ອງ. ແຕ່ມັນຊິກິນເບິດເນາະ ບໍ່ຫຼາຍເນາະປາ ເມັດມັນນ້ອຍ ຫົວອາຫານເມັດມັນນ້ອຍ ແລ້ວມັນກິນບໍ່ເບິດຈັກເທື່ອ ມັນສວບ ລອບໜ້າກໍຊິເອົາເມັດໃຫຍ່ມານຳ. ຫອຍເຮົາກໍຍັງຢູ່ຢູ່ພີ່ນ້ອງ ເຫັນບໍ່ ຈັບຢູ່ເທິງ. ປາເຂັງຫົວລົງສອງລົງຊ້ອນໄປຢູ່ພີ່ນ້ອງ. ຕຶກຂຶ້ນມາມື້ນັ້ນ ໂຕບັກໃຫຍ່ເດ້ປາເຂັງ. ໂອ້ ເຫັນບໍ່? ປາຕະພຽນກໍຍັງຢູ່ ເຮົາບໍ່ຫຼາຍເນາະ ໂຕໃຫຍ່ ຕຶກກິນຫຼາຍມື້ນັ້ນ. ຫາກໍຕຶກກິນສອງເທື່ອ ເຊົາຕຶກແລ້ວລະພີ່ນ້ອງ ມັນກຳລັງໄຂ່. ຕຶກມື້ນັ້ນນະ ມີແຕ່ໂຕໄຂ່ເບິດເລີຍ. ສ່ວນຫຼາຍກໍບໍ່ຄ່ອຍແບບກິນດອກພີ່ນ້ອງ ເພາະວ່າເຮົາລ້ຽງອີ່ຫຍັງຄືກັນ ບໍ່ຄ່ອຍກິນເດ້. ຄືຈັກມັນເປັນຫຍັງເນາະພີ່ນ້ອງ ເວລາເຮົາລ້ຽງປານີ້ກໍບໍ່ຄ່ອຍໄດ້ກິນປາເນາະ. ເວລາເຮົາລ້ຽງໝູກໍລ້ຽງບໍ່ຄ່ອຍກິນໝູ. ເວລາເຮົາປູກອັນນີ້ກໍບໍ່ຢາກຈັ່ງຊີ້ນະພີ່ນ້ອງເນາະ. ແຕ່ກໍກິນຢູ່ ແຕ່ວ່າບໍ່ໄດ້ກິນແບບຫຼວງຫຼາຍເນາະ. ແຕ່ພໍອີ່ຫຍັງທີ່ເຮົາບໍ່ມີນີ້ ກິນກະເດຍກະດໍເນາະພີ່ນ້ອງ. ຄືກັນກັບໜໍ່ໄມ້ນີ້ແຫຼະ ອຶດເທົ່າໃດແຮງຫິວ ຍາມມີກໍບໍ່ຢາກ ຄົນເຮົາເນາະ. ແຕ່ກໍດີຕົງທີ່ວ່າເຮົາປູກຫຍັງກໍບໍ່ຢາກ ກໍຍັງວ່າບໍ່ຢາກຊື້ເນາະ. ນີ້ເປັນອັນນ້ອຍໆນະ ປາຕະພຽນເດ້ພີ່ນ້ອງ ຊື້ມາປ່ອຍ ສັ່ງເຂົາເຈົ້າມາບໍ່ໄດ້ໂຕນ້ອຍເນາະ. ເຮົາໄປຊື້ເອງ ມັນໂຕບັກໃຫຍ່ ເກືອບພໍປີ້ງ. ຮັບສະໝັກຜົວຜູ້ໜຶ່ງເດີພີ່ນ້ອງເອີຍ. ບໍ່ພໍດອກ ເນາະ ສອງເນາະ. ເຮືອນເຈົ້າກໍມີສອງຫ້ອງເນາະ ເອົາສອງ ຜູ້ໜຶ່ງກໍເຮັດຢູ່ສວນ ຜູ້ໜຶ່ງກໍ ໄວ້ເຊີງ ເອົາໄວ້ເຊີງ ຊິມີແຮງຢູ່ບໍ່? ຄືຊື່ໆແລ້ວ ປາກດີຊື່ພີ່ນ້ອງເອີຍ. ຈິງໆ ແຕ່ກໍບໍ່ປານນັ້ນດອກ ປາກດີຊື່ໆ ບັດອີ່ຫຼີແຫຼະແຫຼະຢູ່ບໍ່? ໂອ້ຍ ເຮັດແປນ ບໍ່ໄດ້ໂຫຍຫາເດີຈ້າ ເຖົ້າແລ້ວ ແປນບັດນີ້ ມື້ວານນີ້ກໍມາລອບໜຶ່ງແລ້ວນີ້. ອໍ ແຕ່ພໍຈັ່ງກ້ຽງໄປນີ້ນະ ເອົາເຮັດ ມັນບໍ່ມີອັນກ່ຽວແລ້ວເດ້ບາດນີ້ ກໍຕ້ອງກ່ຽວຜັກບົ້ງແລ້ວໄປໃຫ້ມັນກິນ. ຜັກບົ້ງຂ້ອຍບໍ່ຍັງນະເນາະ. ເອົາ ໄປ ເຕັມແລ້ວບໍ່ກະສອບນະ. ໂອ້ ແປນ ເອົາ ຫາເອົາລົດຫຍ້ານະ ລູກເພິ່ນກະ ມາເບິ່ງອັນນີ້ຂ້ອຍພີ່ນ້ອງ ປາດຸກຈ້າ. ມື້ນະວານນະຂຶ້ນມາກິນຢູ່ເດ້ ນີ້ ພາເບິ່ງມື້ນີ້ ຊິຂຶ້ນມາບໍ່? ຍັງຢູ່ພີ່ນ້ອງ ປາດຸກທີ່ເຮົາປ່ອຍ ມັນຊິມີປາດຸກກັບປາອີສົບເນາະ ທີ່ປ່ອຍລວມກັນນະມື້ນັ້ນ. ປາອີສົບຖົງໜຶ່ງ ປາດຸກສອງຖົງ ແຕ່ວ່າປາອີສົບນະບໍ່ເຫັນຂຶ້ນມາກິນພີ່ນ້ອງ ເຫັນແຕ່ອັນປາດຸກຂຶ້ນມາແມ. ຂຶ້ນມາແລ້ວ ຂຶ້ນມາແລ້ວ ປາດຸກຂຶ້ນມາກິນແລ້ວ ເຫັນບໍ່? ມ່ວນໆ ມີຄວາມສຸກເດີພີ່ນ້ອງ ເຄືອປານີ້ ມັນຍັງຢາກຢ້ານຄົນຢູ່. ປາດຸກນີ້ນະ ຄັນມັນຫຼາຍນະ ເຫັນມັນຂຶ້ນມາກິນນະ ເປັນຕາຢ້ານ ຕາຢ້ານເນາະພີ່ນ້ອງ. ຫົວມັນລົງສອນ ລົງສອນ ໜວດກໍຍາວໆໄງ. ຊິຈອບຖ້າເບິ່ງປາອີສົບຂຶ້ນມາບໍ່ ເຫັນແຕ່ປາດຸກ. ເຫັນປາດຸກສີ່ຫ້າໂຕ. ເຫັນຢູ່ບໍ່ພີ່ນ້ອງ? ແຕ່ປາອີສົບນ້ອຍນະບໍ່ເຫັນເນາະ ເຫັນແຕ່ປາດຸກ. ເຫັນແຕ່ປາດຸກອີ່ຫຼີພີ່ນ້ອງ ປາອີສົບນະບໍ່ເຫັນເລີຍ ຫຼືວ່າມັນລີ້ບໍ່? ໂຕນ້ອຍແຮງພີ່ນ້ອງ ປາອີສົບນະ. ແຕ່ວ່າປາຕະພຽນທີ່ເຮົາປ່ອຍໃນຄອງນະ ເຫັນມັນຂຶ້ນມາກິນໄດ້ເລີຍ ແຕ່ວ່າໃນຄອງນີ້ບໍ່ເຫັນມັນຂຶ້ນມາກິນເລີຍ ປາອີສົບ. ມີແຕ່ປາດຸກຂຶ້ນມາ ປາດຸກກໍຫາກຳລັງເລີ່ມຊິຮູ້. ສະພານແມ່ແຍມມາລາຄັກເດີພີ່ນ້ອງ ຈອດເຫຼັກອັນນີ້ໃສ່ເລີຍ ພ້ອມຫາຈັບນີ້ເດີ. ຂ້າງນີ້ເນາະໄຮໂຊ ຂ້າງນີ້ພັດໂລໂຊ. ຜູ້ປາພຸ້ນເນາະ ໂອ້ຍ ມີແຕ່ໂຕໃຫຍ່ພີ່ນ້ອງ ໂອ້ ຫຼາຍພ້ອມປາພຸ້ນນະ. ບາລະມີບໍ່ກິນແກ ຈັກລ້ຽງໄວ້ຫຍັງດອກ ຈ້ອຍກໍລ້ຽງໄວ້ເບິ່ງຊື່ໆ ເຈົ້າເພິ່ນກໍໄດ້. ເພິ່ນລ້ຽງໄວ້ເບິ່ງພີ່ນ້ອງ. ດອກບົວເພິ່ນກໍແປັບດຽວເນາະ ບານເຕັມເລີຍ ໄວອີ່ຫຼີ. ໄດ້ຖອກໜຶ່ງພໍດີ ອອກດອກນະ. ເດີພີ່ນ້ອງ ນາງຊິເອີ້ນມັນ ມັນຊິຂານບໍ່? ເອີ້ນມັນດູ ມັນຫິວແບບນີ້ມັນຕ້ອງຂານ. ນາງຊິເອີ້ນໄປ ສອບເງິນ ສອບທອງ. ມິດ ມັນບໍ່ໄດ້ຍິນ. ສອບເງິນ ແມ່ ສອບເງິນ ແມ່ ມາ ມັນວ່າ ລອບແລກແມ່ ລອບສອງມາ ຫິວແລ້ວ. ສອບເງິນ ລູກເພິ່ນ ລູກເພິ່ນສອງໂຕຢູ່ຄອກ ສອບໜຶ່ງພໍດີພີ່ນ້ອງເອີຍ. ລອດຕາຍໄປອີກວັນ. ເອີ ອັນນີ້ທີ່ປູກວັນນີ້ ເອີ ຊິໄດ້ໃສ່ຫົວສະປຣິງແລ້ວພີ່ນ້ອງເອີຍ. ໃສ່ຫົວສະປຣິງ ໃສ່ເຄື່ອງປັ່ນນ້ຳອີກແຫຼະ. ເອີ ບໍ່ໄດ້ຫຼາຍເຕີບຢູ່ຊັ້ນເນາະ. ຫົວສະປຣິງຊື້ມາ 10 ອັນ. ຫຼາຍຄົນວ່າໃຫ້ຄາດ ບໍ່ຢາກຄາດຊ້ຳພີ່ນ້ອງ ຍ່າງໄປຍ່າງມາກໍແຕກແຈບເລີຍ ແຈບແລ້ວພີ່ນ້ອງເອີຍ. ມັນດິນຊາຍເນາະ ມັນຜຸຍ ມັນແຫ້ງກຸ້ນໆຢູ່. ຍ່າງຊື່ໆມັນກໍແຕກແລ້ວ ຢາກຄາດຊ້ຳ. ແມ່ນແທ້ຫວ່ານເມລັດນຳຊະ ຕົວເຫຼືອນະ ຕົວເຫຼືອວ່າຊິໄປເອົາຂະໜອມມາສຽບ. ຄັນໄດ້ກໍໄປເອົານຳຂະໜອມ ຄັນມີ. ຝົນຕົກມາແລ້ວມັນກໍອັນນັ້ນເລີຍແລ້ວນີ້ ຕິດເລີຍແລ້ວ. ບ່ອນລ້າງຖ້ວຍລ້າງຊາມເພິ່ນກໍເທປູນຮຽບຮ້ອຍເດ້ພີ່ນ້ອງ ສະບາຍເດ້ບາດນີ້ ຊ່ຳຊິງ່າຍ. ເຫຼັກອັນນີ້ເພິ່ນກໍອຸໂມງເພິ່ນເຮັດຮຽບຮ້ອຍແລ້ວນີ້. ອ້າວ ກວ້າງຄັກຂະໜາດບາດນີ້ ຮຽບຮ້ອຍ. ຄລິບນີ້ກໍຊິຂໍເກັບພາບບັນຍາກາດສ່ຳນີ້ເດີເນາະພີ່ນ້ອງ ໄປແລ້ວ ສະບາຍດີ. ຊ່ວງນີ້ກໍບໍ່ຄ່ອຍໄດ້ມາ ຕັ້ງແຕ່ຍາກວຽກ. ວ້າຍ ມະເຂືອຍາວຕາຍເບິດແລ້ວ.